ལོ་སོ་མ་བཀྲ་ཤིས་བདེ་ལེགས། ལོ་ངན་རྒྱབ་བ་སྐྱུར་ཏེ་ལོ་བཟང་མདུན་ལ་བསུས་ཏེ། དགའ་བའི་རྟེན་འབྲེལ་འགྲིག་ཅིག། སྐྱིད་པའི་ཉི་མ་ཤར་ཅིག། ལོ་གསར་ལ་ཞལ་སྐྱིད། ཞལ་སྐྱིད། ཕྱི་ལོ་2024སི་མཇུག། དེ་ནས་2025འི་ཧྲ་སྐད་ཁ་འཛག་ཆ་ལ་མ་ཉེ་བོ་ཆེན་ཡོད་པའི་དུས་པའི་ཁ་དེ་ནས་ང་ཏང་ད་མ་ནི་ཨི་རྣམ་ཐར་བང་ཁོ་རང་སྡེ་ཚན་ཅིག་གི་ཁ་ཅབ་ལུས་ཏེ་ནོག། ད་ཚང་མའི་སང་ཁག་ཆེ་ཤོས་པོ་ནང་ཕྱི་ལོ་ང་ཏང་ཚང་མས་ཐུགས་ཡིད་ལ་བོར་དགོས་ཤེས་པོ་ཏེ་བོ་ཡིན་ནོག། བུད་ཚར་ཁན་ནི་ལོ་མ་ང་ཏིང་ཕི་མ་བཟང་པོ་ཡིན་ནོག། ཅི་ཡ་ཞུ་ན་ང་ཏང་ཆོས་མང་པོ་མ་ནེ་ཉན་ཅེས་སི་སྐབས་ཐོབ་སྟེ་ནོག། དེ་མ་ཚད་པའི་ཆོས་མང་པོའི་ཁ་ལག་ལེན་མཛད་ཅེས་སི་སྐབས་ཐོབ་སྟེ་ནོག། སོང་པ་སང་ནེ་བུད་ཁན་ནི་ལོའང་ལོ་ངན་ཡིན་ཟེར་མ་ནེ་གཏམ་ངན་བཏང་དགོས་ཤེས་ཤིག་མི་རུག། ཁོའང་མི་འདྲ་རྒྱལ་ལ་འདུག། སོང་པ་སང་ནེ་ཡོང་ཅེས་ཅན་ནི་ལོའང་རང་བསམ་པ་བཏང་སེ་གོམ་པ་སྤོ་མ་ཤེས་ན་ལོ་ངན་ཡོང་ན་ལོ་ནག་ཡོང་ཟེར་ཁན་ཅང་ཟེར་ཤེས་ཤེས་མེད་ཀྱག། སོང་པ་སང་ནེ་ཕྱི་ལོ་ལོ་བཟང་ཡོང་ཟེར་ཁན་ཅང་ཟེར་ཤེས་ཤེས་མེད་ཀྱག། ཨིན་ན་ཡང་ང་ཏང་ལོ་བཟང་ནང་ལོ་ངན་ཕྱི་ལོ་ལོ་ངན་པ་ཟེར་ཁན་ཀུན་མང་ཆེ་པོ་མིའི་ཁ་རག་ལས་ཏེ་ནོག། མིའི་བསམ་བློ་དང་བཟོ་སྤྱི་ཚོགས་ཀྱི་ང་ཏང་སྣ་ཁྲིད་ཚུལ་ཁ་རག་ལས་ཏེ་ནོག། མ་ནེ་དུས་སི་ཁ་ཉེད་གལ་ཆེས་མ་ནེ་མེད་པ་ཡིན་ནོག། ང་ཏང་བུད་ཚར་ཁན་ནི་ལོ་འོ་ན་ན་དཔེ་ཆ་མང་པོ་ཐོས་པ་ཅོ་ཅེས་སི་སྐབས་བཟང་པོ་ཐོབ། དེ་ན་བོ་རྒྱུན་མཐུད་དེ་ཡོང་ཅེས་ཅན་པའི་ཁ་གོམ་པ་སྤོ་ཡིན་ཧ་ལ་ལེ། ཡོང་ཅེས་ཅན་ནི་ལོ་བོའི་ནང་དཔེ་ཆ་མང་པོ་ཉན་ཅེས་ཅན་ཅིག་འགྱུར་ཡིན། ཡོང་ཅེས་བུད་ཚར་ཁན་ནི་ལོ་བོའི་ནང་ན་དཔེ་ཆ་དོན་དག་མང་པོའི་ཁ་ང་ཏང་སྒོམ་ཉམས་ལེན་ཅོ་ཅེས་ཅན་ནི་ཚིར་ཁ་མང་པོ་དུས་སྐབས་མང་པོ་ཐོབ། ཡོང་ཅེས་ཅན་ནི་ཐོ་རེ་ལོ་བོའི་ནང་ང་ཏང་སྒོམ་ཉམས་ལེན་ནི་ཚིར་ཁ་ཅོ་ཅེས་ཀུན་ནི་ཁ་གོམ་པ་སྤོ་ཡིན། དེ་མ་ཚད་པའི་དེ་ནི་ང་ཏང་བུད་ཚར་ཁན་ནི་ལོ་བོའི་ནང་ན་ང་ཏང་སེམས་པ་བཟང་པོ་ན་མཉམ་པོ་གཞན་ཕན་ནི་ལས་རྒྱ་ཆེན་མོ་ཅོ་ཅེས་ཅན་ནི་སྐབས་བཟང་པོ་ཐོབ། དེ་ན་ཙོགས་ལ་ཡོང་ཅེས་ཅན་ནི་ལོ་བོའང་ཁྱེར་ཏེ་ན་གཞན་ཕན་ནི་སེམས་པ་བཟང་པོ་ན་མཉམ་པོ་གཞན་མ་ཕན་ཐོགས་བཏང་ཐུབ་ཅེས་ཅན་ནི་གོམ་པ་སྤོ་ཅེས་ཅན། དེ་བོ་སྐྱོད་པ་སང་ནེ་དེ་ནི་ང་ཏང་ཁག་ཆེན་མོ་དེ་ཟུག་གི་ནོག། ལོ་མདུན་བསུ་ཟེར་ན་དེ་ཟུག་ཞིག་ཁ་ནེ་བསུ་དགོས་ཤེས་ཡིན་ནོག་མེ་ནེ། གཞན་ང་ཏང་ངི་ད་ཕྱི་ལོ་ང་ཏང་ཡུལ་བཀྲ་ཤིས་མི་ཤིས་རང་རྒྱལ་ལ་ཡོང་མི་ཡོང་ཟེར་ཁན་རང་བསམ་པ་དང་བཟོ་ནང་རང་གོམ་པ་སྤོ་ཐེངས་ཁ་རག་ལས་ཏེ་དོན་ནོག། སྐྱོད་པ་སངས་རྒྱས་སི་སང་བདག་ཉིད་བདག་གི་མགོན་ཡང་ཡིན། བདག་ཉིད་བདག་གི་དགྲ་ཡང་ཡིན། ལེགས་པར་རྣམ་པར་འབྱེད་པ་ལ་བདག་ཉིད་བདག་གི་དཔང་པོ་ཡིན་གསུངས་ཁན་ཙོགས་ལ་ཡིན་ནོག། རྒྱལ་དུས་ཅི་བྱོན་མི་བྱོན་ཟེར་ཁན་བོ་ང་ཏང་རང་རའི་ལག་པའི་ཁ་ཡོད་དེ་ནོག། ཉེ་ཞ་རང་རའི་ལག་པའི་ཁ་ཡོད་ཁན་ནི་ལོ་སོ་མའི་དུས་བདེ་མོ་བོ་རང་རའི་ལག་པའི་ཁ་ནེ་ཕུད་དེ་མ་སལ། རང་རའི་མིག་གི་མདུན་ནེ་ཕངས་ཏེ་མ་བཏང་། རང་རའི་བསམ་པ་བདེ་མོའི་རང་རའི་སྣ་ཁུང་གི་མདུན་ནེ་རིལ་ལེ་མ་བཏང་། ཅི་ཡ་ཞུ་ན་ང་ཏང་རང་འོ་སྟོམ་ཡོད་ཁན་ནི་མི་ཚེ་ནང་ང་སྐྱིད་པོ། དེ་ན་ཙོགས་ང་ཏང་རང་མ་འོངས་པའི་མི་ཚེ་འོ་ནེ་ནང་ང་མ་འོངས་པའི་སྐྱེ་བ་འོ་ནེ་ནང་མ་ཁག་ཆེན་ཆེ་ཆེ་ཆེ་ནི་ལས་བཟང་པོ་འོ་ནེ་ཁ། ད་རུང་ངི་ནང་ཐུགས་སྣང་ཆུང་མ་ནེ་ཆ་མ་བཅུག་པ་ཙམ་ཉན་ང་ཏང་ནང་རྟགས་རྒྱལ་ལ་ཆེན་མོ་ནང་བོ་བོ་ར་མཛད་དེ་ཀ་ཡུལ་ཅིག་གི་ནང་ནེ་ཆོས་ཐོབ་པ་འགྲོ་ཀ་སྤྱི་ཚོགས་ཤིག་གི་ནང་ནེ་ཞི་བ་ནང་ཞི་བདེ་ཐོབ་པ་འགྲོ་དེ་བའི་ཐོག་པའི་ཁ་ཉེ་ཞ་གོམ་པ་སྤོ་ཅེས་སི་ཐུགས་སྣང་མཛད་དགོས་ཤེས་པོ་མ་ཁག་ཆེན་མོ་གྱུར་ཡོད་དོ་ནོག་སྐྱོད་ད་ལེ། སོང་པ་སང་ཨིན་ན་བའི་ཁ་ནེ་ངས་ཐུགས་ཏེ་ལོ་གསར་ལ་བཀྲ་ཤིས་བདེ་ལེགས་ཞུ་ཡིན། ཡོང་ཅེས་ཅན་ནི་ལོ་ལོ་ནག་པོ་ཡིན་ནོག་དང་ཕ་ལ་ནི་ནོག་ཟེར་ཏེ་ཟེར་ཁན་ཡོང་ང་ནོག། ཨིན་ནའང་ལོ་ནག་མི་ནག་ཟེར་ཁན་བོ་ཉེ་ཞའི་སེམས་པ་བཟང་པོ་ཡོད་མེད་ལ་རག་ལས་ཏེ་ནོག། སེམས་པ་བཟང་པོ་ནང་མཉམ་པོ་ལས་ཤིག་ཅོ་ཡ་ན་ཅི་ལོ་ཞིག་ཡིན་ནའང་ལས་ཤིག་ཡིན་ནའང་མི་འགྲུབ་ཅེས་ཤིག་ཡོང་ང་མ་ནོག། ཉེ་ཞ་ཐུགས་དམ་གོང་འཕེལ་འགྱུར་ཡིན། ཉེ་ཞ་དགེ་བའི་ཐོག་ག་མ་ནེ་སྔ་ནེ་ལོ་བའི་སང་རྒྱལ་ལ་ཡོང་ཡིན། ཡོང་ཅེས་ཅན་ནི་ལོ་བོ་ངའི་རེ་བ་ཆེན་མོ་ཡིན། དེ་སྐྱོད་པ་སང་ཉེ་ཞ་ཚང་མ་ཡང་ལན་ཅིག་ལོ་སོ་མ་དེ་ཟུག་གི་ང་ཏང་མདུན་བསུ་ཡིན། སྐྱོད་པ་སང་ན་ང་ཏང་ཡོང་ཅེས་ཅན་ནི་ལོ་བཟང་པོའང་ཀ་བོ་ཁྱེར་ཏེ་ན་ང་ཏང་རང་ངི་སེམས་པ་བཟང་པོ་བཏང་སེ་གོམ་པ་སྤོ་ན་ལོ་ནག་པོ་ཡིན་ནོག་ཟེར་ཏེ་ཡོང་ཅེས་ཅན་ནི་ལོ་བའི་ནང་ཆོས་ཅོ་ནའང་རྒྱལ་ལ་མེད་ཀྱག། ནང་ཁང་པ་རྩིག་ནའང་རྒྱལ་ལ་ཆ་ཅེས་མ་ནོག། དེ་ན་ཙོགས་ཡོང་ཅེས་ཅན་ནི་ལོ་བའི་ནང་འཆར་གཞི་ཅི་ཞིག་བཏིང་ནའང་རྒྱལ་ལ་འགྲུལ་ཅེས་མ་ནོག་ཟེར་ཁན་བོ་གཞན་མ་འོ་ནེ་ཤ་ཟོ་ཞིག་ཡིན་ནོག། ཨིན་ནའང་ང་ཏང་རང་ངི་ཆོས་སི་ཐོག་པའི་ཁ་ལྟ་བ་ཅང་ཁན་ནི་མི་ཞིག་ཡིན་ན་ནམ་ཡིན་ནའང་སེམས་པ་ནང་ལྟ་བ་བཟང་པོའི་ཁ་ནེ་གོམ་པ་སྤོ་ན་བཟང་པོ་ཞིག་ཡིན་ནོག་མ་ནེ་ཁོའི་ཕི་ཡ་ངན་པ་ཞིག་མ་ནེ་འགྱུར་ར་མེད་ནོག། འོ་དེ་སོང་པ་སང་ཉེ་ཞ་ལོ་སོ་མ་ཡོང་ཅེས་ཅན་ནི་ནང་ཀུ་ལྟ་བ་བཟང་པོ་ཁུར་ཏེ་གོམ་པ་སྤོ་ན་ཉེ་ཞའི་ནང་ཁང་པ་རྩིག་ཅེས་ཅན་ནི་འགྲོ། ཡ་དེ་ནི་ཉེ་ཞའི་ཁྱེར་ཏེ་ན་ཅི་རང་ངི་སྐྱིད་སྡུག་ཅི་ཞིག་ཁ་འཆར་གཞི་ཞིག་བཏིང་ངེ་ནང་དེ་ནི་དེ་ཚང་མ་མི་འགྲུབ་ཅེས་ཤིག་དང་དེ་ཟུག་ཞིག་མ་ནེ་ཡོང་ཅེས་ཁག་པོ་ཡིན་ནོག། མི་འགྲུབ་ཅེས་ཤིག་མ་ནེ་ཡོང་ང་མེད་ནོག། ཅི་ཡ་ཞུ་ན་ཀ་ཏོ་རང་ལྟ་བ་བཟང་པོ་ཡོད་ཁན་བེ་ཞག་སྟེ་ཡིན་ནོག། གུ་རུ་རིན་པོ་ཆེ་གདམས་ངག་ཡོད་པིན། ཀ་བོ་ང་ཏང་རྣམ་ཐར་ཀུན་མཇལ་ཏེ། གུ་རུ་རིན་པོ་ཆེ་ལྟ་བ་ནང་སྤྱོད་པ་གཉིས་ཀའི་ནང་ནས་སྤྱོད་པའང་ལྟ་བ་ནང་འབྲེལ་ཡོད་མཁན་ཅིག་བོར། ལྟ་བའང་སྤྱོད་པ་ནང་འབྲེལ་པའོ་ཡིན་གསུང་བ་མཛད་མཁན་ཙོགས་ལ་ང་ཏང་ངོ་ནས་སང་ལྟ་བ་བཟང་པོ་ཁུར་རིན། ང་ཏང་ངོ་ནས་སང་སྤྱོད་པ་བཟང་པོ་བོར་རིན། འོ་དེ་ན་ན་མཉམ་པོ་ང་ཏང་ལོ་སོ་མའི་ལོ་གསར་ལ་མདུན་བསུས་ཏེ་ཚང་མ་ལོ་ལོ་གསར་ལ་བཀྲ་ཤིས་བདེ་ལེགས། ཚང་མ་ལོ་གསར་ལ་ཞལ་སྐྱིད། ཚང་མ་ལོ་གསར་ལ་དེ་ནས་ང་ཏང་སུ་ཚང་མ་སེམས་སྐྱིད་པོ། གཟུགས་པོ་བདེ་མོ། སུ་ཚང་མ་ཁྱེད་ན་ལུས་ཀྱི་ཁམས་སེམས་ཀྱི་ཁམས་ཚང་མའི་ཁམས་མ་ནས་ང་ཏང་ཁམས་བདེ་དྲང་པོ། ཡ་དེ་ནས་ཚང་མ་སྐུ་ཚེ་རིང་མོ་ཡོང་ཅེས་ཅན་ནི་ལོ་ནས་ནང་ང་ཞག་རེ་རེའི་ནང་ཆོས་དང་འབྲེལ་ཡོད་མཁན་ཅིག་ག་ཕུལ་ཅེས་སི་ང་ཏང་རེ་བ་ནང་སྨོན་ལམ། གཟའ་རེ་རེའི་ནང་ལྟ་བ་བཟང་པོ་ན་མཉམ་པོ་མི་ཚེ་ཕུལ་ཐུབ་ཅེས་ཅན་ནི་རེ་བ་ནང་སྨོན་ལམ། ལོ་གང་མ་ཙོགས་ཤིག་གི་ནང་ང་ཏང་སེམས་པ་བཟང་པོ་ནང་ངན་པ་གཉིས་ཀ་བསྡུར་ཏེ་ཁྱོང་ང་ཅིག་དེ་ནས་བདེན་པའི་རང་ང་ཏང་སེམས་པ་བཟང་པོའི་ཕྱོགས་ལ་གོམ་པ་མང་པོ་སྤོས་ཏེ་ཡོད་མཁན་ནི་ལོ་བཟང་པོ་ཞིག་འགྱུར་ཅེས། སེམས་པ་བཟང་པོ་ནས་ཕྱོགས་ནང་མཉམ་པོ་འབྲེལ་ཏེ་ང་ཏང་ཀའོ་ལག་ལེན་རྒྱལ་ལ་ཞིག་གི་ཁ་ང་ཏང་གོམ་པ་སྤོས་ཏེ་ཡོད་མཁན་ནི་ཕི་ཡ་ང་ཏང་ཐབས་རྟེན་འབྲེལ་འགྲིག་ཅེས་སི་ཕི་ཡ་ཚང་མ་ལ་བཀྲ་ཤིས་བདེ་ལེགས་ཞུ་ཡིན། དེ་ནས་ཨི་ང་ཏང་ཚོགས་པའི་སྣ་ཁྲིད་མཁན་འོ་ད་དེ་ནས་སྐུ་ཞབས་བཀྲ་ཤིས་དབང་རྒྱལ་ལས་གཙོ་བཅོས་ཏེ་དེ་ན་ཚོགས་ཁོང་ནས་ཚོགས་མི་དེ་ནས་ང་ཏང་ལས་བྱེད་པ་མ་ཨི་ནང་ང་ཁྱེད་དང་བདེན་པའི་མ་ལྷག་བསམ་ཅན་མང་པོ་ཡོད། ཨི་ནང་ང་དེ་ནས་བུ་ཚ་གཅིག་པོ་མིན་པ་ལ་བུ་མོ་མང་པོ་བུ་མོ་ནི་ནང་ནང་ཤེས་ཡོན་ཅན་དེ་ཟུག་མང་པོ་དེ་སྐྱོད་པ་སང་དེ་ནས་ཉེ་ཞག་ངོ་ནས་བུ་ཚར་མཁན་ནི་ལོ་མང་པོའི་ནང་སྣ་ཁྲིད་དེ་ཨི་ཚོགས་པ་འོ་མ་རྒྱལ་ལ་ན་མཉམ་པོ་དྲང་པོ་ན་མཉམ་པོ་ལུས། ང་ཏང་ཚང་མའི་རེ་བ་ཡིན་ནོག། ང་ཏང་ཚང་མའི་བསམ་པ་གཅིག་ཡིན་ནོག། ཀའོ་ཡོང་ཅེས་ཅན་ནི་ལོ་ནག་པོ་ཡིན་ནང་ང་ཏང་དཀར་པོ་བཅོས་ཏེ་ང་ཏང་ཙམ་ཉན་ཆོས་སྤེལ་ཡིན། ང་ཏང་ཙམ་ཉན་ཡོང་ཅེས་ཅན་ནི་ལོ་ནག་པོ་ཡིན་ནོག་ཟེར་རེ་མི་འདྲ་ང་ཏང་ཨུ་ཡ་སོང་སྟེ་ཡོད་གྲུབ་པ་ཡིན་ནང་ང་ཏང་དཀར་པོ་ཚུལ་ལ་ང་ཏང་སྣ་ཁྲིད་དེ་གོམ་པ་སྤོས་ཏེ་ཨི་ལོ་ང་ཏང་ཡང་རྟིང་མཇུག་གི་2025་མ་ཚད་པའི་26་ནས་མ་ནས་30་ནས་ཕ་ལ་ནས་བཏང་ས་དེ་ཚག་པ་ང་ཏང་ཡུལ་ཚང་མ་རྒྱལ་ལ་ཡོང་ཅེས་སི་ཕི་ཡ་རེ་བ་ཆེན་པོ་ན་མཉམ་པོ་ང་ཏང་ལོ་སོ་མ་མདུན་སུན་བསམ་པ་བཟང་པོ་ན་མཉམ་པོ་ཡ་ང་ཏང་ཡོང་ཅེས་ཅན་ནི་ལོ་སོ་མ་ལ་དེ་བས་སང་ད་ནི་མང་པོ་ན་མང་པོ་ཉེ་ཞག་ཚང་མ་ལ་བཀྲ་ཤིས་བདེ་ལེགས་ནང་འཇུ་ལེ་ནང་འོ་མ་འཇུ་ལེ་ཞུ་འཇུ་ལེ་ཚང་མ་ལ་དེ་ནི་ལོ་སོ་མ་ལ་བཀྲ་ཤིས་བདེ་ལེགས་ཚང་མ་ལ་འཇུ་ལེ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར།